ເອົາ ພີ່ນ້ອງເອີຍ ເປີດພາບມາກະ ບ່າວພອນກໍໄດ້ມາຢູ່ທີ່ເຕົາຖ່ານຄອບຄົວພໍ່ລູກຫ້າເນາະ. ສະບາຍດີອ້າຍ ສະບາຍດີເອື້ອຍ ສະບາຍດີນ້ອງ. ມື້ນີ້ທຳການເປີດເຕົາ. ໂດຍ. ໂອ້ ເປີດເຕົາ ລໍລຸ້ນແລ້ວເນາະ. ໂດຍ. ວ່າອັນນັ້ນບໍ່ ຊິໄໝ້ເບິດບໍ່? ຍັງບໍ່ຮູ້. ຊິຄວ້າເບິດສອງເຕົາເລີຍບໍ່ມື້ນີ້? ມື້ນີ້ຊອກ ຕອນແລງບໍ່ໂຕນັ້ນ? ຕອນແລງ. ອັນນີ້ກໍບໍ່ໄດ້ຖິ້ມເນາະ ເຮົາໄປກໍ່ອີກຄັ້ງບໍ່? ໂດຍ. ຕອນນີ້ກໍເປັນເວລາຊ່ວງບ່າຍໆເນາະພີ່ນ້ອງ. ຕອນແລງໆເພິ່ນຊິຄວ້າເຕົານັ້ນ ໃນໄຊຖ່ານ. ໂອ້ ໄໝ້ອອບໆເນາະ. ໂດຍ. ໄໝ້ຄັກຢູ່ໄດ໋ລະ ຖືວ່າມີອາຊີບໃນການເຮັດຢູ່ເນາະ. ຍັງຮ້ອນຢູ່ບໍ່ຂ້າງໃນ? ຮ້ອນຢູ່ ທຳມະດາ. ຄວ້າອອກອີກ ເຂົ້າໂຕເຂົ້າໄດ້ບໍ່? ເປີດເຕົາ. ມື້ວານນີ້ບ່າວພອນກໍເວົ້າເລື່ອງພາສາວ່າ ຄວ້າ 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 ສະຫຼະອະ ຄໍ ຄວ້າ ຄວ້າເຕົາ. ພາສານີ້ຈັກມາແຕ່ໃສ? ມັນຍັງຕິດຢູ່ບໍ່ຫະ? ຍັງບໍ່ຢາກມອດ. ມີບ່ອນມັນຜິວ. ອໍ ມີບ່ອນມັນຜິວ. ຖ້າມັນຜິວແລ້ວມັນອັນນັ້ນໂລດ. ບໍ່ແມ່ນຕິດຄືກັນບໍ່ຫະ? ບໍ່ແມ່ນເນາະ. ໃຜມາຮັບຊື້? ຄົນໃນບ້ານນີ້ ໄປຊື້ ໄປຂາຍ ໄປຂາຍໃນໂຮງງານ. ບັດເຂົາໄປຂາຍໂຮງງານ ເຂົາຕິດກິໂລບໍ່? ຕິດກິໂລ. ເອົາແຫຼະ ເຈົ້າ ຊື້ເປັນສອບ. ຖ້າວ່າເຈົ້າມີລົດເອງນີ້ ເຈົ້າເອົາເຂົ້າໄປຂາຍໂຮງງານ ຈັກວ່າໄດ້ດີກວ່າ. ໄດ້ດີກວ່າ. ຫັ້ນເດ ຈັກວ່າໄດ້ທົບເຄິ່ງພຸ້ນບໍ່ຈັກເນາະ. ໂອ້ ອັນນີ້ເຂົາມາຮັບຊື້ສອບລະ 30,000 ກີບ ຫາສອບໜຶ່ງ 35,000 ກີບ. ໂດຍ ແລ້ວເຂົາໄປຂາຍເປັນກິໂລ ສອບໜຶ່ງໜັກກະເທົ່າໃດ? ນີ້ກະໄດ້ 50,000 ນັ້ນແຫຼະ. ຂາຍ ເຂົາຕີກິໂລນະ ຢ່າງ ໂດຍ ເຂົາກໍໄດ້ກຳໄລຢູ່ແລ້ວຈັກ 10 ກວ່າພັນ ຫຼື 20 ພັນ. ໂອ້ ເຈົ້າກໍເສຍຕົງນີ້ເນາະ. ບາງທີໄດ້ສອບໜຶ່ງໄດ້ປະມານ 60-70 ພັນກໍມີ. ໂດຍ ຂາຍເປັນກິໂລເນາະ. ໂລເທົ່າໃດ? ໂລລະພັນກວ່າບໍ່? 1,800 ໂລລະ 1,800 ກີບ. ໂຮງງານກໍບໍ່ໄດ້ໄກໃນຈຸດຊຸມນີ້ເນາະ. ໂດຍ ປະມານ 2 ຫຼັກຫາ 3 ຫຼັກຈາກນີ້ໄປ. ແຕ່ວ່າເຈົ້ານີ້ເພິ່ນເອົາໄປຂາຍເອງບໍ່ອ້າຍ? ເຈົ້ານັ້ນນະ ບໍ່ ເພິ່ນຄືກັນຮັບຊື້. ເອົາແຫຼະ ເພິ່ນຄືບໍ່ຂົນໄປເອງ ເພິ່ນມີລົດ ຫຼືວ່າເພິ່ນບໍ່ມັກຫຍຸ້ງຍາກ? ໂດຍ ເພິ່ນແບບ ເພິ່ນກໍຜູ້ດຽວ ມັນຍາກຕັງເຊເນາະ. ຍາກຕົງຕັງເຊນີ້. ໂດຍ ມື້ວານມື້ກ່ອນກໍລົດຂວ້ຳລົງຫັ້ນ. ໂດຍ ເພິ່ນກໍນັ້ນແຫຼະ ເພິ່ນຍາກ ແຕ່ມັນມີສອງຄົນ ສອງຄົນ ສາມຄົນນະອ້າຍ ປະມານນັ້ນມັນຊິໄປໄດ້ເນາະ ຜູ້ດຽວມັນໄປບໍ່ໄດ້. ໃນຫັ້ນນະ ເຊມັນເປັນຂົວຈົມເນາະພີ່ນ້ອງ. ແຕ່ລະຄັ້ງລົດຂົນຖ່ານຂຶ້ນນະ ແທບຈະຂົນບໍ່ໄດ້ ເພິ່ນຕ້ອງໃຊ້ຄັນດຶງຂຶ້ນ. ແນວນັ້ນແຫຼະ ເພິ່ນຈັ່ງບໍ່ອັນນັ້ນ ເພິ່ນກໍເລີຍແບບບໍ່ມັກຍາກ ກໍເລີຍອັນນັ້ນ. ໄໝ້ຄັກຢູ່. ໄໝ້ຄັກເນາະ. ສະບາຍດີ. ສະບາຍດີ. ອ້າວ ຄືບໍ່ຫັນໜ້າ ເຮັດດີໆນະລູກ ເຮັດແນວໃດ? ສະບາຍດີອ້າຍ ເອົາໃໝ່. ບໍ່ເປັນຫຍັງດອກ ເພິ່ນເດັກນ້ອຍເພິ່ນບໍ່ຮູ້ຈັກຫຍັງ. ນີ້ເດ້ໄມ້ເນາະ ໂຕນີ້. ຂອງເພິ່ນນີ້ມັນໄມ້ບໍ່ໝົດດອກ ຂອງເພິ່ນ ເຮົາໂບກດິນ. ເອົາ ຕ້ອງລຽງໄມ້ບໍ່ອັນນີ້? ຕ້ອງເກັບ ອັນນັ້ນຈະໄວ້ຕິດໜາ. ອໍ ເອົາໄວ້ທ່ອນໃຫຍ່ໆ ມັນຊິຕິດຍາກ ໜາຂະໜາດ. ສະບາຍດີ ສະບາຍດີ ນ້ອງສີພະຈັນ ເພິ່ນຫາກະກິນເຂົ້າແລ້ວ ແລ້ວກໍພາກັນມາຊ່ອຍກັນ. ໂຕໃຫຍ່ນີ້ກໍໄດ້ຫຼາຍ. ບໍ່ຢາກໄໝ້ປານໃດເນາະ. ນາງຊ່ວຍເອົານ້ຳອອກກ່ອນ. ແຕ່ວ່າໂຮງງານເພິ່ນນະຜະລິດຖ່ານຂາວເລີຍບໍ່? ໂດຍ. ເພິ່ນຜະລິດໃນໂຮງງານໃນບ່ອນນີ້ເລີຍບໍ່? ໂດຍ ໂດຍ. ຕ້ອງໄປບົດ ແລ້ວກໍປະສົມອີ່ຫຍັງຈັກຢ່າງໃຫ້ມັນຂາວ. ເອົາອັນນັ້ນ. ອັນນີ້ຕາວອນເອົາໄປເອກະຊົນ ກໍຕິດໄວ້ເຈາະນ້ຳ ອີນ້ຳແຂງມາທົນເດີ ເຈາະເດີ ໂດນນັກເດີ ອີດເດີ ເຢັນມາກວດເດີ. ໂອ້ ພາກັນມາແຕ່ໃສເດ້ທາງນີ້? ມາແຕ່ບ້ານນາລາງ ມາແຕ່ບ້ານນາລາງນ້ອຍ. ໂອ້ ພາກັນໄປທາງໃດ? ໄປຈຸດສຸມ ໄປຕະຫຼົງຕະຫຼາດ. ຍ່າງໄປບໍ່? ພາໄປຕະຫຼາດບໍ່? ໂດຍ ໂດຍ. ຍ່າງໄປບໍ່? ຍ່າງ ບໍ່ມີລົດຂີ່. ອໍ ລູກເຈົ້າທັງເບິດບໍ່ນີ້? ນີ້ລູກຂ້ອຍນີ້ ນີ້. ໂອ້ ສາມຄົນ ຫຼາຍເນາະ. ຫຼາຍປະເທດລາວມີແຕ່ລູກຫຼາຍ. ເປາະ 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 ເອົາວ່າໄປ. ເປາະ ເປາະ ໄປ. ນີ້ ອຸ້ມລູກອຸ້ມເຕົ້າ. ຍ່າງເກືອບຂາເບື່ອ. ພາກັນໄປຕະຫຼາດ ພີ່ນ້ອງ ຈາກນີ້ໄປປະມານ 3 ກິໂລກວ່າໆ ຈຸດສຸມນັ້ນເອງ ບ່ອນທີ່ວ່າພອນພັກນັ້ນແຫຼະ ເຂດຈຸດສຸມ. ຍັງຮ້ອນຢູ່ເດ້ ຈັກວ່າເກີດໄຟແລ້ວຈັກ ສຽງດັງແຕັບໆ. ຍັບເດີ. ໄດ້ຢູ່ 10 ກະສອບ. ອັນນີ້ນະ ເສັ້ນທາງໄປບ້ານແກ້ງຫຼີ່ ບ້ານອາລາງນ້ອຍໄດ໋ພີ່ນ້ອງເອີຍ ເສັ້ນທາງນີ້ນະ. ຫຼາຍໆຄົນກໍວ່າ ຊ່ວງທີ່ບ່າວພອນມາຢູ່ເຂດທີ່ນີ້ນະ ບ່າວພອນວ່າ ທີແລກບ່າວພອນຄິດວ່າທາງໄປນາເຂົາເຈົ້າໄດ໋ ທີ່ຈິງບໍ່ແມ່ນ ແບບນີ້ທຸກເສັ້ນ ທາງໄປໝູ່ບ້ານ ຫຼາຍໆໝູ່ບ້ານ ແບບນີ້ເລີຍແຫຼະ. ບໍ່ແມ່ນວ່າມີລົດເກດລົດດຸດເດ້ພີ່ນ້ອງ ອັນນີ້ຄືເສັ້ນທາງນີ້ນະ ຊາວບ້ານພາກັນທ່ຽວເອງແບບນີ້ແຫຼະ ທ່ຽວໄປທ່ຽວໄປ ໝາຍເຖິງວ່າແລ່ນໄປແລ່ນມາກໍກວ້າງເອງຫັ້ນນະພີ່ນ້ອງ ຍັງບໍ່ທັນໄດ້ມີເສັ້ນທາງ ເວົ້າງ່າຍໆ ຄືຍັງບໍ່ທັນໄດ້ມີລົດກົງລົດເກດ ເກດດຸດອີ່ຫຍັງປະມານນີ້. ບາງທີກໍມີລົດໄຖໃຫຍ່ຜ່ານໄປ ແບບເຂົາເຈົ້າໄປດຸດໄຮ່ດຸດນາ ເຂົາກໍເທີຍໃຫ້ຢູ່ເລັກນ້ອຍ ແບບນີ້ແຫຼະພີ່ນ້ອງ ແບບນີ້ແຫຼະ ໄປງອກໆແງກໆຕາມເສັ້ນທາງ ແຕ່ລະໝູ່ບ້ານເຂດແຖວນີ້ເປັນແບບນີ້. ຄືເຂດເມືອງຊົນນີ້ເປັນເຂດທີ່ແບບວ່າ ຈັກຊິວ່າຈັ່ງໃດດີ ເຂດອີ່ຫຼີອະຫຼໍເນາະ ພີ່ນ້ອງ ຫ່າງໄກຈາກຕົວເມືອງ ແຕ່ວ່າເຂດແຖວບ້ານບ່າວພອນນີ້ ເພິ່ນກໍຍັງຍົກລະດັບຂຶ້ນມາແດ່ເນາະ ພີ່ນ້ອງ ແບບໃຊ້ລົດກົງລົດເກດ ເກດ ຊາວບ້ານພາກັນຈ້າງກັນຫັ້ນນະ. ອັນນີ້ຄືທາງແບບດຶກດຳບັນເລີຍແຫຼະນີ້ ແລະສ່ວນໄຟຟ້ານີ້ ໄຟຟ້າກໍຮູ້ສຶກໄຟຟ້ານີ້ຢາກເຂົ້າທຸກບ້ານເນາະ ພີ່ນ້ອງ. ໄຟຟ້ານີ້ໂອເຄຢູ່ ນີ້ເພິ່ນກໍຈະນິ່ງເຂົ້າໄປໃກ້ບໍ່ໄດ້ ເພິ່ນກໍຈະນິ່ງ ນີ້ໄຟຟ້າສາມເຟສ ນິ່ງໄປຊີ້ແຫຼະນີ້ ໄຟຟ້ານີ້ເກືອບມີທຸກບ້ານ ແຕ່ວ່າສັນຍານນີ້ບໍ່ມີສັນຍານ ດີແຕ່ມີໄຟຟ້າ ໄຟຟ້ານີ້ເຂົ້າເຖິງຢູ່ນີ້. ບໍ່ວ່າຊິໄປບ້ານໃດກໍຕໍ່ນິ່ງໄປເລີຍ ໄຟຟ້ານີ້ໂອເຄຢູ່ ນຳແສງສະຫວ່າງ ຂາດແຕ່ສັນຍານເນັດຫັ້ນແຫຼະແຖວນີ້ ສັນຍານເນັດນະບໍ່ມີ. ເຊິ່ງຈາກທີ່ບ່າວພອນຢືນຢູ່ໃນຂະນະນີ້ ໄປຫາບ່ອນຈຸດສຸມນະ ຫຼັກເຄືອຂ່າຍນະມີນະພີ່ນ້ອງ ແຕ່ສັນຍານມາເຖິງຢູ່ປະມານ 1 ຂີດ 2 ຂີດ 4G ຢູ່ແຖວນີ້ນະ ກໍພໍໄດ້ຢູ່ບໍລິເວນ ຖ້າວ່າເຂົ້າໄປບ້ານເລິກໆ ປຸ້ ກໍບໍ່ມີສັນຍານເລີຍ. ບາງຄົນໃຊ້ອັນນ່າ ໃຊ້ໄມ້ຝາບ້ານສູງໆນະພີ່ນ້ອງ ໃຊ້ເຊືອກອັນດຶງຂຶ້ນ ໝາຍເຖິງວ່າເຊື່ອມຕໍ່ເນັດ ໝາຍເຖິງວ່າມີໂທລະສັບເຄື່ອງໜຶ່ງ ມີໂທລະສັບເຄື່ອງໜຶ່ງ ແລ້ວປ່ອຍຮອດສະປອດໄວ້ ແລ້ວກໍລັອກລະຫັດຜ່ານ ແລ້ວກໍໃສ່ຖົງຢາງ ແລ້ວກໍດຶງຂຶ້ນ ສັກຂຶ້ນ ປານປາຍໄມ້ພຸ້ນແຫຼະ ກໍສາມາດຫຼິ້ນໄດ້ໂຕນັ້ນ. ນີ້ແຫຼະບ້ານເພິ່ນ ໄຟຟ້ານີ້ເຂົ້າເຖິງຢູ່ ລາຄາໄຟກໍຖືກຢູ່ນະພີ່ນ້ອງ ລາຄາໄຟນີ້ໂອເຄຢູ່ ແຕ່ບ່າວພອນໄດ້ຍິນຂ່າວວ່າເພິ່ນຊິມີການເພີ່ມລາຄາໄຟອີກ ແຕ່ຍອມຮັບວ່າໄຟຟ້າຢູ່ຝັ່ງລາວນີ້ພໍສູ້ໄຫວນະພີ່ນ້ອງ ໂອເຄເລີຍ ບໍ່ວ່າຊິເປັນໃຊ້ເປີດອົງເປີດແອນັ້ນນີ້ ໃຊ້ຄົວເຮືອນມາດຕະຖານທົ່ວໄປ ກະເດືອນໜຶ່ງກະ 400-500 ບາດນະພີ່ນ້ອງ ເດືອນໜຶ່ງ 400-500 ບາດ ກໍຖືວ່າໂອເຄ ໝາຍເຖິງວ່າບ້ານຫຼັງນັ້ນມີແອ ມີຕູ້ຍົງຕູ້ເຢັນ ມີໄດນ້ຳ ປ້ຳນ້ຳນັ້ນນີ້ ໄຟຫຼາຍໆດອກ ກໍເດືອນປະມານ 400-500 ນີ້ ກ້າເພິ່ນຫວ່ານມື້ນັ້ນກະ ເລີ່ມແຕກແລ້ວ. ເພິ່ນກໍໃຊ້ລົງທຶນເອົາມຸ້ງຂຽວນີ້ມາຂັງໄວ້. ພາສາລາວເອີ້ນວ່າແຍງ ຜາແຍງ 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 ກັນງົວບໍ່ໃຫ້ເຂົ້າ. ມື້ນີ້ທ້ອງຟ້າຂຽວອີ່ຫຼີພີ່ນ້ອງເອີຍ ອາກາດເຢັນ. ບໍ່ມີງຸ່ນເມກເລີຍມື້ນີ້. ຊຶ່ງບ່າວພອນມາຢູ່ເຂດທີ່ນີ້ກໍຖືວ່າຫ່າງໄກຈາກຕົວເມືອງຫຼາຍເທົ່າ ພີ່ນ້ອງເອີຍ ຫຼາຍເທົ່າອີ່ຫຼີ. ຖ້າວ່າມາຢູ່ໃໝ່ໆນີ້ແທບຈະຢູ່ບໍ່ໄດ້ແລ້ວ ພໍຢູ່ໄປຢູ່ໄປກະເລີກ ແລ້ວກະພໍຢູ່ໄດ້ຫັ້ນເດ້. ຫຼັກເຄືອຂ່າຍ ເບິ່ງຊິຊູມໃຫ້ເບິ່ງ ອັນເດ້ເນາະພີ່ນ້ອງ. ຈາກນີ້ໄປປະມານ 2 ຫາ 3 ກິໂລ 3 ກິໂລນີ້ແຫຼະ ຫຼັກເຄືອຂ່າຍມາເຖິງຢູ່. ບ່ອນທີ່ບ່າວພອນຢືນນີ້ມີສັນຍານຢູ່. ຢູ່ກັບທຳມະຊາດເດ້ພີ່ນ້ອງເອີຍ. ບ່າວພອນມາຢູ່ພີ້ 1 ປີໜ້ອຍໆນີ້ ຢູ່ກັບທຳມະຊາດ ມີແຕ່ແບບຊີ້ແຫຼະນີ້ ປ່າໄມ້ກາງໂຄກ ກໍຖືວ່າອາກາດສົດຊື່ນດີນີ້. ເວລາທີ່ບ່າວພອນໄປກໍລັດກາງໂຄກງອກແງກງອກແງກ ໄປທຳພາລະກິດກັບບ່າວຫຼ້າກໍໄດ້ເນາະ. ພຸ້ນແຫຼະ ອັນນັ້ນກໍເປັນບ້ານຂອງສາວລີເດີພີ່ນ້ອງ ບ້ານຂອງສາວລີ ບ້ານຂອງສາວລີກໍຢູ່ລະຫວ່າງໂຊນນີ້. ອັນນັ້ນນະໄປທາງບ້ານໄກ່ທອງ ບ້ານນ້ອງລິນດາ ຢູ່ໃນຈຸດສຸມ ບ້ານລຳທວາຍເນາະ ບ້ານແມ່ຄຳຕາຢູ່ໂຊນນັ້ນ ບ້ານນາປາຊູຢູ່ໂຊນນັ້ນ ບ້ານກະທອງເຊ ບ້ານອ້າຍໝື່ນ ບ້ານຍາຍໄທ ບ້ານເອື້ອຍບຸນມີກໍຢູ່ໂຊນນັ້ນ ຫ່າງກັນລະດັບ 10 ກວ່າໂລຫາ 20 ໂລ. ແລ້ວກໍໄປພີ້ກໍເປັນບ້ານແກ້ງລີ ບ້ານອາລາງນ້ອຍ ແລ້ວກໍຖຽງນາສາວຈອມກໍຢູ່ລະຫວ່າງໂຊນນັ້ນ. ກໍເຮົາຊິມາເຫັນຄອບຄົວນີ້ກໍຄືເຮົາຜ່ານໄປຫາສາວຈອມ ແລ້ວກໍເລີຍເຫັນນີ້ແຫຼະເນາະ. ອັນນີ້ເປັນຕາເວັນຂຶ້ນ ຕາເວັນຂຶ້ນທາງນີ້ ຕາເວັນຕົກທາງດ້ານນີ້ ທາງດ້ານທາງເມືອບ້ານບ່າວພອນ ຕາເວັນຕົກ ສະຫວັນນະເຂດ ແຂວງສະຫວັນນະເຂດ. ເຊິ່ງຈາກທີ່ບ່າວພອນຢືນຢູ່ໃນຂະນະນີ້ໄປຫາແຂວງສະຫວັນນະເຂດນະ ຮ້ອຍເທົ່າໃດເກາະ 160 150 160 ກິໂລ. ແຕ່ວ່າຈາກມຸກດາຫານມາພີ້ກະ 170 ຫາ 180 ກິໂລ ຈາກຝັ່ງໄທມາພີ້ນະ. ດຽວແວະມາເບິ່ງທາງນ້ອງໆພາກັນເຕົາກ່ອນ ເພິ່ນກໍຢູ່ກັນຄົບແລ້ວບັດນີ້. ໄດ້ບໍ່ຫຼາຍປານໃດເນາະ ແມ່ນຄວາມເຈົ້າເວົ້າໄດ້ 10 ກວ່າສອບ. 10 ກວ່າສອບ. ໄມ້ຍາງບໍ່ໂຕນີ້? ມັນໄມ້ບໍ່ໝົດ ເສຍດາຍເນາະ. ໂຕນ້ອຍໂຕໃຫຍ່ບາງທີກໍ ເຮົາຊິໃຫ້ໝົດໂຕນີ້ ໂຕນີ້ມັນຊິເປັນຂີ້ເຖົ້າກ່ອນ. ເຫດຜົນທີ່ໄມ້ບໍ່ເບິດກໍຄື ນ້ອຍກັບໃຫຍ່ ນ້ອຍກັບໃຫຍ່ ນຶກອອກບໍ່ພີ່ນ້ອງ? ນ້ອຍກັບໃຫຍ່. ຖ້າວ່າຊິໃຫ້ໃຫຍ່ມອດເບິດ ແຕ່ນ້ອຍເປັນຂີ້ເຖົ້າຫັ້ນນາ ແບບວ່າເລືອກໃຊ້ບໍ່ໄດ້ບໍ່? ກໍບໍ່ໄດ້ ກໍບໍ່ໄດ້ ມັນບໍ່ ເພາະວ່າເຮົາເລືອກໃຊ້ມັນກໍແບບຊ່ອງວ່າງ ເຮົາກໍຕ້ອງຢາກເອົາໄມ້ນ້ອຍໃສ່ເນາະ. ໂດຍ ນັ້ນແຫຼະເຫດຜົນ. ຄັນໃຫຍ່ສ່ຳນີ້ກໍມີແຕ່ໃຫຍ່. ນ້ອຍກໍຄືນ້ອຍ ກໍໂອເຄ ມັນກໍຊິໄດ້ລະດັບ ແຕ່ມັນກໍເລືອກບໍ່ໄດ້ ຄືວ່າຫັ້ນແຫຼະ ບາງທີເຮົາກໍຢາກໃຫ້ເອົາລົງຟືນ ເຮົາກໍຢາກໃຫ້ມັນເຕັມເນາະ. ສູ້ໆ ໃຫຍ່ຄັນຕັດສັ້ນກໍບໍ່ເປັນຫຍັງ. ຜູ້ເຈົ້າຂອງເຮັດເຕົາໄດ້ດັງຢູ່ບໍ່ລະ? ບໍ່ເອື້ອຍ. ໂດຍ. ບໍ່ໄດ້ດັງຊ້ຳ ດັງແຕ່ພື້ນ. ບໍ່ໄດ້ດັງ ດັງທີ່ພື້ນ. ຜູ້ເຮັດເຕົາແທນ ຜູ້ເຮັດຖ່ານແທນທີ່ຈະດັງຖ່ານເນາະ. ໂດຍ. ບໍ່ດັງ. ໃຫຍ່ກໍສັ້ນສ່ຳນີ້ກໍໄໝ້ໝົດ. ເອົາ ໂອເຄ ບັດນີ້ຂ້ອຍຂໍຕົວເມືອກ່ອນເດີ. ດຽວອີກປະມານ 2 ຫາ 3 ຊົ່ວໂມງຊິມາຕິດຕາມເລື່ອງການສ້ອມລົດ. ກິນນ້ຳເຢັນກ່ອນເນາະ ມີນ້ຳເຢັນ. ບໍ່ເປັນຫຍັງດອກ. ກິນເຂົ້າກິນນ້ຳກ່ອນ. ຂ້ອຍຍັງບໍ່ທັນຫິວເອື້ອຍ ບໍ່ເປັນຫຍັງ ຂອບໃຈຫຼາຍໆ. ພາກັນເຮັດໂລດ. ດຽວອີກ 2-3 ຊົ່ວໂມງຂ້ອຍຊິມາຕິດຕາມການສ້ອມລົດ. ເອົາ ບ່າວພອນກໍຊິໄດ້ຂໍໂຕເມືອກ່ອນ. ນີ້ເດ້ເນາະພີ່ນ້ອງ ເພິ່ນກໍເອົາຂອງຝາກໃຫ້ຕໍ່ແຕນນີ້ແຫຼະເນາະ. ອັນນີ້ກໍຫັກນະພີ່ນ້ອງ. ລົດຄູ່ມື້ນີ້ບໍ່ຄ່ອຍດີ ເຫຼັກບາງໆໜຶ່ງ ໂຕນຂຸມກໍຫັກ ຕ້ອງໄດ້ໄປຈອດໃໝ່ເລີຍນີ້. ບາງອັນນີ້ລົດຄູ່ມື້ນີ້ ກໍຄືວ່າລະ ບໍ່ພໍແລ່ນລົດໂຕນຂຸມມາລີອະລໍເດ້ພີ່ນ້ອງເອີຍ. ຂຸມແຖວນີ້ຫຼາຍ ໂຕນບຶ້ມໆ ທາງຫຼັງນີ້ກະ ທາງໜ້ານີ້ສົກຈຳຕະຫຼອດ. ເສັ້ນທາງນີ້ຕ້ອງເໝາະກັບວິບາກນະພີ່ນ້ອງ ຊຶ່ງບໍ່ພອນກໍຢາກໄດ້ວິບາກແຕ່ດົນແລ້ວ ແຕ່ບໍ່ມີເງິນຈະຊື້ວິບາກ. ຖ້າໄດ້ວິບາກເໝາະເລີຍເສັ້ນທາງ ເນັດນີ້ບໍ່ຈະເໝາະ ເຊື່ອມໄປເບິດ. ໄປກ່ອນເດີ. ເສັ້ນທາງຊິເໝາະກັບວິບາກ. ນີ້ແຫຼະພີ່ນ້ອງເອີຍ ທາງອອກໝູ່ບ້ານ. ນ້ຳຝົນຍັງບໍ່ຢາກສະພາບເປື້ອນ. ຈາກທາງແດງເຂົ້າໄປຫາເຮືອນປະມານ 1 ກິໂລ. ອັນນີ້ທາງແດງ. ຂະໜາດຝົນຕົກບໍ່ໄດ້ແຮງປານໃດເດ້ພີ່ນ້ອງ ຍັງຂະໜາດ. ເດ້ ຜູ້ທີ່ຍ່າງຫາກະຮອດນີ້. ສະບາຍດີ. ສະບາຍດີ. ຍັງບໍ່ຮອດໃສຢູ່ເນາະ? ສະບາຍດີບໍ່? ເຈົ້າເປັນພີ່ນ້ອງຊາວລີບໍ່? ເປັນພີ່ນ້ອງຊາວລີບໍ່? ບໍ່ ເຈົ້ານີ້ຄືຊາວລີ ຊາວລີອັນນີ້. ບ້ານນາລາງ ອັນນີ້ບ້ານນາລາງນ້ອຍ. ຊາວລີຮູ້ຈັກລະວ່າ ລາວໄດ້ເຮືອນນີ້. ຄືຄິດວ່າເປັນພີ່ນ້ອງກັນ. ວ່າບໍ່ໄດ້ບໍ່ ຖືກຕ້ອງບໍ່? ຮະ? ຖືກຕ້ອງບໍ່? ກໍບໍ່ໄດ້ຖືກແລ້ວ. ບໍ່ໄດ້ຖືກ. ກໍໄປເລີຍ. ໂດຍ. ຍ່າງໄປ ພາກັນໄປຊື້ຫຍັງນີ້? ໂອ້ຍ ໄປແບບນີ້ແຫຼະ ຊິໄປຊື້ໝາກພິກແປ້ງນົວນີ້ແຫຼະ. ພິກແປ້ງນົວ. ສ່ວນຫຼາຍນີ້ເປັນ ຊິເຮັດແນວໃດບໍ່ມີ. ສ່ວນຫຼາຍນີ້ໄປຊື້ແຕ່ແປ້ງນົວກັບໝາກເຜັດເນາະ. ໂດຍ. ໄປຫາ ບໍ່ໄດ້ຊື້ຫຍັງ ຂ້ອຍກໍເຫັນຢູ່ ພໍໄດ້ມາປຸງອາຫານເນາະ. ໂດຍ. ຍ່າງໄປ ເອົາ ເດີນທາງປອດໄພ. ໂດຍ ໂດຍ. ຂ້ອຍກໍຊິເມືອກ່ອນ. ປອດໄພ. ບ່ອນນີ້ແຫຼະທີ່ບ່າວພອນວ່າລົດຂົນຖ່ານນະຂຶ້ນຍາກຍາກ. ຖ້ານ້ຳບໍ່ຫຼາຍເພິ່ນກໍລົງນີ້ ລົງບໍ່ໄດ້. ຍາມແລ້ງເພິ່ນລົງໄດ້. ເພິ່ນລົງຫັ້ນ ເພິ່ນເອົາຂຶ້ນຫັ້ນ ເພາະຫັ້ນມັນຂຶ້ນໄດ້ເດ້ລົດ ແຕ່ດຽວນີ້ມັນຂຶ້ນບໍ່ໄດ້ ມັນຊັນນະບ່ອນນີ້ ມັນເນີນ ພາສາລາວເອີ້ນວ່າຊັນ. ມື້ວັນກ່ອນສອງມື້ກະລົດກະບະເພິ່ນຂຶ້ນແລ້ວມັນບໍ່ໄດ້ເນາະພີ່ນ້ອງ ມັນຕິດຂາດ ມັນເບິດ ຫຼືວ່າມັນບໍ່ຂຶ້ນບໍ່ໄດ້ຫັ້ນແຫຼະ ກໍເລີຍຕົກລົງນີ້. ນີ້ເນາະ ແລ້ວພໍດີໄຫຼຕົກລົງນີ້ນີ້ ລົດກະບະມື້ວັນກ່ອນ. ທີ່ຈິງກໍເນີນ 45 ອົງສາ ຮອດບໍ່? ເບິ່ງໃນກ້ອງກໍຄືບໍ່ໄດ້ເນີນປານໃດພີ່ນ້ອງ. ກັບເພິ່ນກໍຂັບລົດບໍ່ຄ່ອຍເກັ່ງຫັ້ນນະ ລົດກໍເປັນລົດຂັບສອງ. ຖ້າວ່າຂັບລົດຊິດນີ້ກໍຂຶ້ນໄດ້ເນາະພີ່ນ້ອງ. ວັນນີ້ໃສ່ເລກ 1 ແລ້ວກໍເລັ່ງຂຶ້ນເລີຍ ຄາດດີໆເດ້ນີ້ ໄຫຼລົງນີ້ເລີຍ. ນີ້ແຫຼະ ນັ້ນນີ້ແຫຼະ ສ່ວນຫຼາຍລົດມັກຕົກລົງເລີຍນະພີ່ນ້ອງ. ຢ່າງເຊັ່ນລົດອີແຕນ ລົດອີແຕນແກ່ຖ່ານນີ້ ຂຶ້ນມານີ້ແລ້ວມັນ ລໍ້ຟີນະ ມັນເນີນນະພີ່ນ້ອງ ຂຶ້ນບໍ່ໄດ້ ກໍເລີຍກິ້ງຕົກຫຼາຍຮອບແລ້ວ ລົດຕົກລົງມານີ້ ເຂົາເອີ້ນຂົວຈົມ. ເບິ່ງໃນກ້ອງກໍຄືບໍ່ເນີນປານໃດ. ບ່ອນນີ້ແຫຼະມັກເກີດອຸບັດຕິເຫດເລີຍ. ຖ້າແມ່ນວ່າຖາກຕົວນັ້ນມາເນາະ ຖາກເຮັດເນີນໆຂຶ້ນ ຂຶ້ນໄດ້. ຊ່ອງບ່າວຫຼ້າ ລົດຕົກຂົວນະ ພີ່ນ້ອງສາມາດເຂົ້າໄປເບິ່ງໄດ້ນັ້ນແຫຼະ. ເອົາ ໂອເຄເນາະພີ່ນ້ອງ ບ່າວພອນກໍຂໍໂຕຈົບຄລິບກ່ອນ ຊິຮອດຈຸດສຸມແລ້ວເດ້ ຂ້າມເຊມານີ້ກໍຮອດແລ້ວຈຸດສຸມ. ໄປ ພີ່ນ້ອງ ບ່າວພອນຂໍໂຕຈົບກ່ອນ.